ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତା ହେଲେ କଥା ଗୁଟେ ପଚରାମା, ଯଦି କହିପାରବେ, ତାହେଲେ ଆମେ ବିଶ୍ୱାସ କରମା ଯେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲି। ହେନ୍ତା ଟିକେ ପଚରି କରି ଆସ ତ। ଏ ପିଲା! ହଁ ପିଲା। ତତେ ପରା ପଚାବେ। ପଚାବେ? ବାବୁ, କଥାଟେ ପଚରାବେ। ଓହୋ, କଥାଟେ ପଚରାବେ? ହଏ। ବାବୁରେ, ଠିକ ଅଛେ, କାଣା ପଚରା ଯେ ପଚରାଉଛ, ବୋଲ। ଏ ମା, ପଚରା ବୋଲୁଛେ। ଇମା ହେନ୍ତା ବୋଲୁଛନ୍। ଦେଖୁଛ ଗୋ ବାମୁ, ଯାହା ଚୋର ବାଗିର ଆସିଛନ୍ ପରର ଘରକେ ଏତ୍କି ନିଶା ରାତି, ଫେର୍ କେତେ ତୋଡ଼ରେ ଯାହା ପଚରଉଛନ୍ ପଚରଉ। ହଁ। ବଏଲେ ହେନ୍ତା ହେଲେ ପଚରି ଦେଖମା ନିକା। ଛାଡ଼। ଛି ବାବୁ ଗୋ। ହଁ ଗୋ ମାଇ। ହେ ମାଧବ, ହେ କେଶବ, ଇ ରାଧିକା ଲେଖେ ପତର। ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ଯେବେ ନନ୍ଦ ସୁତ ମୋର୍ ଦେବ ଉତ୍ତର, ଯେବେ ନନ୍ଦ ସୁତ ମୋର୍ ଦେବ ଉତ୍ତର। ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ବାବୁ, ହଁ ଗୋ ମାଇ। ଆଗୋ ପ୍ରଥମରେ କେଉଁ ଅବତାର ବୁଝାଇ ଦେବ ହେ ବଂଶୀଧର ଗୋ ବାବୁ ଦାମୋଦର। ପ୍ରଥମରେ କେଉଁ ଅବତାର ବୁଝାଇ ଦେବ ହେ ବଂଶୀଧର ଗୋ ବାବୁ ଦାମୋଦର। ଦ୍ୱିତୀୟରେ ପୁଣି ବାକି ରୂପ ଧରିଣ, ଦ୍ୱିତୀୟରେ ପୁଣି ବାକି ରୂପ ଧରିଣ। ବାବୁ ଗୋ, ହି ଜନ୍ମିଲ କାହା ଗର୍ଭର? ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ମା ବୋ, ପ୍ରଥମରେ କେଉଁ ଅବତାର ଜନ୍ମ ହୋଇଥିଲେ ଏବଂ ଦ୍ୱିତୀୟରେ କେଉଁ ଅବତାରରେ, ହଁ, କାହାର ଗର୍ଭରେ ଜନ୍ମ ହୋଇଥିଲେ, ହଁ, ଏ କଥା ଯଦି କହିଦେବେ, ତାହେଲେ ତାଙ୍କର ବିଶ୍ୱାସ କର୍ମା, ନାଇଁ କାନ ବୋଲି। ଏ ବା, ଚୈତୁ। ହଁ ପିଲା। କାଁ ବୋଇଲେ ଜାନଥିଲୁ? ଯେ ବାବୁରେ, ଇ କଥାଟା ଯଦି ବୁଝିକରି କହିଦେମା ବୋଲେ, ହେ ମାଇ ଘରେ ତାକର କବାଟ ଟିକେ ଖୁଲବେ କାଁଜେ ପଚରା ତ। ଛେ ବାବୁ ଗୋ, ଇ କଥା ଯଦି ବାବୁ ବୁଝିକରି କହିଦେବେ, ଆମେ ଦୁଇ ବହିନୀ କେନ୍ତା କରମୁ ଜାଣିଛ? ସିଧା ଯାଇକରି ମୁଇଁ କବାଟକେ ଖୁଲମି, ମୋର ଭଞ୍ଜାର ଦୁଇ ହାତକେ ଧରମି, ସିଧା ନେଇକରି ମୋର ଗଜଦନ୍ତ ପଲଙ୍କରେ ବସାମି, ଛୋଟ ଗିନାଟେ ବାହାର କରାମି। ହେ ଗିନାରେ କାଣା କରମି ଜାଣିଛ? ଦହି, ମହି, ସର ଆର୍ ଲବଣୀ, ହେ ଗୁଟେ ଗିନାରେ ଚାରିଟା ଯାକ ବାହାର କରାମି। ଆରେ ମାଟିକେ ପିଲାକେ, ଇ ନନ୍ଦର ବଲାକେ, ଇ କଲା କାହ୍ନୁକେ, ଇ ସୁରୁ ପିଲାକେ, ଇ ମୋର ଭଞ୍ଜାକେ, ଚାମଚରେ ନୁହେଁ ଗୋ ମାମୁ, ଇ ମୋର ନିଜର ହାତେ ଖୁଏଇଦେମି। ଆର୍ ତାର ପଛେ ହେ ମୋର ବହେନ ବଲେ ଖୁଏଇଦେମି। ବଡ଼କି ଗିନାଥି? ବା, ପିଲା ତ ପୁରା ଥାଲିରେ ଖାସି ଗୋ। ପିଲା ବଡ଼ି ବଛଟ ହେଇଛନ୍ କିନି। ବାବୁ, ଇ କଲା କାହ୍ନୁ ତ ଟିକେ ପିଲା, ହଁ, ସୁରୁଟେ ପିଲା, ଏଡ଼େ ଗିନାଟାକେ ଖାଇଲେ ତାକର ପେଟ୍ ନାଇଁ ପୁରି। ଆର୍ ଟିକେ ଏଡ଼େ କରିଦେମି ବୋଲେ ବି ନାଇଁ ପୁରେ। ବାବୁ ଗୋ, ଖୁରିଟାକେ ଏଇଥର ଦେମି। ହଁ, ଏ ମା, ଖୁରିରେ ବୋଲେ ପିଲା ଆଗ ଫେକି ଆସି ନା। ବାବୁରେ, ତାହେଲେ କହିଦେମା। ଆର୍ ଲେଟ୍ କରୁଛୁ। ହେ ଶୁଣ ଗୋ ସଇନି, ବୁଝାଇ କହିବି ରେ। ବାବୁରେ, କହିଦେମା। ମାଇ ଗୋ, ଟିକେ ମନ ଧ୍ୟାନ ଦେଇକରି ଶୁଣୁଥ ଗୋ। ହଁ ଗୋ ବାବୁ ଯେ, ଟିକେ ସୁରେ ସୁତରେ ଚାଲ। ହାଁ? ବାବୁରେ, ଆଗୋ ଆଦ୍ୟ ମତ୍ସ୍ୟ ଅବତାର ଶୟନେ ଗୋ ଶଙ୍ଖାବତୀ ନାମ୍ନୀ ଆମ୍ଭ ଜନନୀ। ଆରେ ପିତା ଅଟନ୍ତି ଭୂ ଜ୍ଞାନ ଦାତା। କାଣା, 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 କାଣା? ଆରେ ପିତା ଅଟନ୍ତି ଭୂ ଜ୍ଞାନ ଦାତା। ବାବୁ ଗୋ, ଏନ୍ତା ଟିକେ ଆବାଜ ସେ କୁହ ଯେ ମୋର୍ କାନକେ ପିଟି ହେବା। ନାହେଲେ ମୋର୍ ମା କହେସି, ମୁଇଁ ପୁରା ଛୁଆ ଦିନ ଟିକେ ଭଏରିଟା। ମାଇ ଗୋ, ଆଗୋ ଆଦ୍ୟ ମତ୍ସ୍ୟ ଅବତାର ଶୟନେ ଗୋ ଶଙ୍ଖାବତୀ ନାମେ ଆମ୍ଭ ଜନନୀ। ସତେ? ଆରେ ପିତା ଅଟନ୍ତି ଭୂ ଜ୍ଞାନ ଦାତା। ଆରେ ଗୁରୁଙ୍କର ନାମଟି ମାନଧାତା ଗୋ। ଶୁଣ ଗୋ ପ୍ରାଣ ସବିତା। ଆଗୋ ଦାନବର ନାମକ ଶଙ୍ଖାସୁର ପୁଣ। ଆଗୋ ଦାନବର ନାମକ ଶଙ୍ଖାସୁର ପୁଣ। ସତେ? ଆରେ ଭିଆଣ କଲେ ବିଧାତା ଗୋ ସଜନୀ, ତାକୁ ବଧ କଲୁ ଏକା। ତାକୁ ବଧ କଲୁ ଏକା ଗୋ ସଜନୀ, ତାକୁ ବଧ କଲୁ ଏକା ଗୋ। ବାବୁରେ, ପ୍ରଥମେ ଆମେ ମତ୍ସ୍ୟ ଅବତାର ଧାରଣ କରିଥିଲୁ। ମତ୍ସ୍ୟ ବୋଲେ ମାଛ ଅବତାର। ତାପରେ ଦ୍ୱିତୀୟ ଅବତାର ହେଲା। ଆଗୋ ଦ୍ୱିତୀୟ କୂର୍ମ ରୂପ ଧରିଲେ ଜନ୍ମ, ପଦ୍ମାବତୀ ବୋଲିବା ତାଙ୍କର ନାମ। ଆଉଥରେ କୁହ ତ। ଆଗୋ ଦ୍ୱିତୀୟ କୂର୍ମ ରୂପ ଧରିଲେ ଜନ୍ମ, ପଦ୍ମାବତୀ ବୋଲିବା ତାଙ୍କର ନାମ। ତମର ମାର ନାମ ବୋଇଲେ ହେଟା ହେଇଥିବି। ମା କାହିଁ ଗଲି ଗା? ହଁ, ଶୁଇ ପଡ଼ିଥିବି। ବାବୁରେ, ଆଗୋ ଦ୍ୱିତୀୟ କୂର୍ମ ରୂପ ଧରିଲେ ଜନ୍ମ, ପଦ୍ମାବତୀ ବୋଲିବା ତାଙ୍କର ନାମ। ଆରେ ପିଅରଙ୍କ ନାମ ଚ୍ୟବନ ଋଷି। ସତେ? ଆରେ ଗୁରୁ ମୋର ସହଜା ମୁଁ ତାଙ୍କ ଶିଶି ଗୋ। ଶୁଣ ଗୋ ରାମ ରତନ। ଆରେ ମାନସ ସରୋବର ନାମ ଯେ କ୍ଷେତ୍ରର। ଆଗୋ ମାନସ ସରୋବର ନାମ ଯେ କ୍ଷେତ୍ରର। ଆରେ ଦାନବର ନାମ ଶୁଣ ଗୋ ସଜନୀ, ମଧୁକୈଟଭ ବଧିନ ଗୋ। ମଧୁକୈଟଭ ବଧିନ ଚାନ୍ଦ ମୁହିଁରେ, ମଧୁକୈଟଭ ବଧିନ। ମାଇ ଗୋ। ହଁ ଗୋ ବାବୁ। ଦ୍ୱିତୀୟରେ ଆମେ କୂର୍ମ ରୂପ ଧାରଣ କଲୁ। କୂର୍ମ ରୂପ ବୋଲେ କଇଁଛ ରୂପ ଧାରଣ କରିଦେଲୁ। ବାବୁରେ, ମାଇ ଘରେ କାଣା ନାଇଁ ଦିଶୁଛ ରେ ବେଲା? ଏଟା ଟିକେ ଭାବି ଭୁବା ବୋଲି କହିଲ କାଁ କରୁଛି? ଆଁ? ଛେ ମାମା ଗୋ, ଇ ପିଲାକେ ମୁଇଁ ଠିକ୍ ଜାନିଛେ। ଇ ପିଲା ଯାହା ତ ଟିକେ ଲାଲସିଆଟା, ଲାଲସିଆଟା। ଫେର ପରଦୁଷ୍ଟିଆଟା କାଁ ବୋଲୁଛେ? ମାଇ ଗୋ, ମୁଇଁ ଟିକେ ଛୁଆ ବେଲୁ ହେନ୍ତାଟା ଗୋ। ଏବାର ଇ ବନେ କାମ କରୁଛ କେନି? ବାବୁ ଗୋ, ତମକେ ତ ଟିକେ ଲାଜ ଲାଗବାର କଥା, ଟିକେ ସରମ ବି ଲାଗବାର କଥା। କାଁ ହେଲା ଯେ? ଏଡ଼କି ଘରର ରଜା ପିଲା ହେଇ ଏନ୍ତା ଲଜ୍ଜାଜନକ କାମ ମାନେ କରୁଛ। ବାବୁରେ। ତମର ମା ବୁଆ କାଣା ତମକେ ଏନ୍ତା ଶିକ୍ଷା ଦେଇଛନ୍ କାଁ ବୋଲୁଛେ? ମାଇ ଗୋ। ହାଇ ତାର ରସେ ରସେ ମୁଇଁ ରସି ଗଲିନୁ। ଆରେ ହେ ଗୋ ରାଧା ମାଇ। ଏ କାହ୍ନୁ, ଏନ୍ତା କଥା ମତେ ନାଇଁ କହନ ତୁଇ। ହାୟ ଗୋ ମୋର ନୀଳମଣି। ଆଗୋ ମୋର ମାଇ। ହଁ ଗୋ ମୋର ଭଞ୍ଜା। ହାଇ ତାର ରସେ ରସେ ମୁଇଁ ରସି ଗଲିନୁ, ହେ ଗୋ ରାଧା ମାଇ। ମତେ ଏନ୍ତା କଥା ଆରୁ ନାଇଁ କହନ ତୁଇ। ହାୟ, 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 ହାୟ ଗୋ, ହାୟ ଗୋ ମୋର ନୀଳମଣି। ହାଇ ତାର ରସେ ରସେ ମୁଇଁ ରସି ଗଲିନୁ, ହେ ଗୋ ରାଧା ମାଇ। ମତେ ଏନ୍ତା କଥା ଆରୁ ନାଇଁ କହନ ତୁଇ। ହାୟ, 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 ହାୟ ଗୋ, ହାୟ ଗୋ ମୋର ବେଣୁପାଣି। ଭାଗ ଭାଗ ପିଲାରେ ତୁଇ ନାଇଁ ହୋ ଅବଲା, ଛୋଟ କାମ କରସୁ କେନ୍ତା ବଡ଼ ଘର ପିଲା। ଭାଗ ଭାଗ ପିଲାରେ ତୁଇ ନାଇଁ ହୋ ଅବଲା, ଛୋଟ କାମ କରସୁ କେନ୍ତା ବଡ଼ ଘର ପିଲା। ମଦନ ମୋହନ, ହେ ଶ୍ୟାମ ଘନ, ମଦନ ମୋହନ, ହେ ଶ୍ୟାମ ଘନ, ବିକଟ ଘନ। ହାଇ ତୋର ରସେ ରସେ ମୁଇଁ ରସି ଗଲିନୁ, ହେ ଗୋ ରାଧା ମାଇ। ମତେ ଏନ୍ତା କଥା ଆରୁ ନାଇଁ କହନ ତୁଇ, ହେ ଗୋ, ହେ, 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 ହେ ଗୋ, ହେ ଗୋ ମୋର ନୀଳମଣି। ହାଇ ତୋର ରସେ ରସେ ମୁଇଁ ରସି ଗଲିନୁ, ହେ ଗୋ ରାଧା ମାଇ। ମତେ ଏନ୍ତା କଥା ଆରୁ ନାଇଁ କହନ ତୁଇ। ଆଜି ମାଇ ଘରକେ ଯମୁନାର ପାନି ଟିକେ ଗୁଧମା ରେ ବେଲେ। ନାଇଁ ଗୋ ବାବୁ, ମୁଇଁ ଘରକେ ଗଲେ ଯାଇ ଗାଧମି, ଆଜି ନାଇଁ କାଁ। ନା ଗୋ, ଏଡ଼କି ନଦୀ ପଡ଼ିଛି ରେ ବୁଆ। ଛି, ଛି, ଛି। ଆରେ ଯମୁନାର ପାନି ଗୋ ମାଇ ଦିଶେ ଝଲମଲ। ଆରେ ଗାଧମା ଦୁହେଁ ମିଶି ହେଇଲା ଡଗେଲ। ମାଇ ଗୋ, ଆରେ ଯମୁନାର ପାନି ଗୋ ମାଇ ଦିଶେ ଝଲମଲ, ଗାଧମା ଦୁହେଁ ମିଶି ହେଇଲା ଡଗେଲ। ଗଲା କାନୁ ମୋର୍ ଟିକେ ପିଲା, ଏ ମୋର୍ ନନ୍ଦର ବଲା ପିଲା, ହେ ନାଇଁ ହୁଅ ପାଗଲ, ଲୁକ୍ ଚାଲେ ଏ ଯିବା ଗୋ, ଯିବା ଗୋ, ଯିବା ଗୋ, ନାଇଁ ହୁଅ ପାଗଲ। ଏ ମୋର୍, ଏ ମୋର୍ ରାଧା ମାଇ ଗୋ। ହେ ମାଇ ଜାଣା ପଛେ ହେବା ଗୋ, ଜାଣା ହେଇଯିବା ଗୋ, ତମକେ ଯମୁନାର ପାନି ଗୁଧାମି। ଯିବାକୁ ମାନି ଜବର ମନା ଗୋ, ମୋର୍ କାଳିଆ ସୁନା ଗୋ, ମୁଇଁ ଘରେ ଗାଲି ଖାଇମି। ମାଇ ଜାଣା ପଛେ ହେବା ଗୋ, ଜାଣା ହେଇଯିବା ଗୋ, ତମକେ ଯମୁନାର ପାନି ଗୁଧାମି। ଯିବାକୁ ମାନି ଜବର ମନା ଗୋ, ମୋର୍ କାଳିଆ ସୁନା ଗୋ, ମୁଇଁ ଘରେ, କାହ୍ନୁ ଘରେ, ଆମର୍ ଘରେ ଗାଲି ଖାଇମି। ଏ ବାବୁ ଗୋ, ତମେ ଟିକେ ମୋର୍ ପ୍ରେମ ଜାଲେ ବେଶୀ ଡୁବି ଯାଉଛ କାଁ ବୋଲୁଛେଁ। କଥା କହୁଛ କାଁ ଗୋ? ବାବୁରେ, ଆରେ ଲହରୀ ଲତା ମୋର୍ ଲହର ବନି, ଲାଗିଛ ମତେ ତତେ ମୋହନୀ। ବାବୁ ନାଇଁ ଗୋ, ଏ କାହ୍ନୁ ନାଇଁ ଗୋ, ଆଜି ଯାଇ ଦିଅ କାକେ ଫେରାଇମି। ଫୁଲେ ଫୁଲେ ମାଇ ତତେ ସଜାମି, ମିଠା ମିଠା କଥା ତତେ କହମି। ଏ ବାବୁ ନାଇଁ ଗୋ, ଏ କାହ୍ନୁ ନାଇଁ ଗୋ, ଆଜି ଯାଇ ଦିଅ କାକେ ଫେରାଇମି। ହଏ ଗୋ ରାଧା ମାଇ, ତୋର ବିନା ମୁଇଁ ଜିମି ମରି। ସତୀ। ଆର୍ ମୋର୍ କିରିୟା ତମକେ ସୁନା ନାଇଁ କାରଣ ମତେ ମନ ହେରି। ବାବୁ। ମାଇ ଜାଣା ପଛେ ହେବା ଗୋ, ଆର୍ ଜାଣା ହେଇଯିବା ଗୋ, ହେ ତମକେ ଯମୁନା ପାନି ଗୁଧାମି। ବାବୁ ମାନି ଯା ମୋର୍ ମନା ଗୋ, ମୋର୍ କାଳିଆ ସୁନା ଗୋ, ମୁଇଁ ଘରେ ଗାଲି ଖାଇମି। ମାଇ ଜାଣା ପଛେ ହେବା ଗୋ, ଜାଣା ହେଇଯିବା ଗୋ, ତମକେ ଯମୁନା ପାନି ଗୁଧାମି। ବାବୁ ମାନି ଯା ମୋର୍ ମନା ଗୋ, ମୋର୍ କାଳିଆ ସୁନା ଗୋ, ମୁଇଁ ଘରେ ଗାଲି ଖାଇମି। ହେ କାହ୍ନୁ ମାନି ଯା ମୋର୍ ମନା ଗୋ, ମୋର୍ କାଳିଆ ସୁନା ଗୋ, ମୁଇଁ ଘରେ, ଆମର୍ ଘରେ, ହେ ଆମର୍ ଘରେ ଗାଲି ଖାଇମି। ଛେ ବାବୁ ଗୋ। ହଁ ଗୋ। ଯେନ୍ ଏନ୍ତା କହୁଛ, ହେ ତମର୍ ଆଁଖ୍ ଦୁଇଟା ଫୁଟି ଯାଇଛେ କାଁ ବୋଲୁଛେଁ। କାଁ ହେଲା ଯେ? କାଁ ହେଲା ଯେ? ଇ ମୋର୍ ହାତେ କାଣା ଅଛେ? ଚୁଡ଼ି ଅଛେ। ନାଇଁ, ନାଇଁ, ଆର୍ କାଣା ଥିବା ଦେଖ ଗୁନି କରି। ଆର୍ କାଣା ଥିତା ଗୋ? ହେ ଚୁଡ଼ି ଯଦି ଅଛେ ବୋଲେ ଜାନୁଛ, ହେ ତମର୍ ଆଁଖ୍ ଦୁଇଟା କେନ୍ତା କରି ମତେ ଫେର୍ ନଜର କରୁଛ ନାଇଁ କାଁ ଗୋ ମାମୁ? ଏବା ଚଲୁଛେ ନା। ଏ ତାକର ଇଜ୍ଜତ ମହତ ବଏଲାଟା ଟିକେ ନାଇଁ କାଁ ବୋଲୁଛେଁ। ବାବୁ ଗୋ। ହଁ ଗୋ। ହାତେ ଚୁଡ଼ି ଅଛେ। ଇ ମୋର୍ ମଥାନେ କାଣା ଅଛେ କପାଲେ? ସିନ୍ଦୁର ଅଛେ। କାଣା ଅଛେ? ସିନ୍ଦୁର। ତମେ କଣାଟା ହେଇଥିବ, ଭଲସେ ଦେଖ। ସଖା, ଆମକେ କଣା ବୋଲୁଛ? ଆଁ? ସିନ୍ଦୁର ଅଛେ ମୋର୍ ମଥାରେ। କାଣା ସେ ଅଛେ? ସିନ୍ଦୁର ଅଛେ। ହଁ। ଆର୍ ଯଦି ସିନ୍ଦୁର ଅଛେ ବୋଲି ଜାନୁଛ, ତମେ ତ ଏଡ଼େ ଶିକ୍ଷିତ ଘରର ପିଲା, ରଜା ପିଲା। ଇ ଇଜ୍ଜତ ମହତ ବଏଲା ମାଏନ୍ ଧାଏନ୍ କେନ୍ତା ନାଇଁ ଜାନୁଛ? ଆଜିକାଲି ରଜା ପିଲା ନା କାଁ ହୋ? ବାବୁ ଗୋ। ହଁ ଗୋ। ଏ କପାଲେ ଅଛେ ମୋର୍ ସିନ୍ଦୁର ଟିକା, ଏ ହାତେ ଅଛେ କାଚର ଚୁଡ଼ି। ଆର୍ ବିହାତି ହେଲି ନ ମୁଇଁ ଗୋ ବାବୁ, ଆର୍ କୁଆଁରୀ ଅଛେଁ କାଁ ଥୋଡ଼ି। ସବୁ ଦେଖୁଛ, ସବୁ ଜାନୁଛ। ଦେଖୁଛ ମୋର୍ ଭକୁଆ ପିଲା, ଇଆଡ଼କେ ଦେଖ। ଆର୍ ସବୁ ଜାନୁଛ, ସବୁ ଦେଖୁଛ, ଏ ମୁଇଁ ବୋଲି ଗୁଟେ ବୁଆ ସେନ। ମାମୁ ଗୋ, ଯେନ୍ ଦିନ ମୁଇଁ ବିହା ହେଇଥିଲି, ଇନେ ଯେତ୍କି ନାରୀ ବଇଛନ୍, ସବେ ଭୋଜି ଖାଇ ଆଇଥିଲେ ନାଇଁ କାଁ? ଆର୍ କାଏଁ ହେଲା ଯେ ଇ ନନ୍ଦର ପିଲା, ମତେ କରୁଛେ ପସନ୍ଦ ଗୋ ମାମୁ, ମତେ ମାରୁଛେ ଲାଇନ। ଫେର୍ କାଏଁ ହେଲା ଯେ ଇ ଉତ୍ପାତିଆ, ମତେ କରୁଛେ ପସନ୍ଦ ଗୋ ମାମୁ, ମତେ, ଇକାନୁ ମତେ, ଇକାନୁ ମତେ ମାରୁଛେ ଲାଇନ। କପାଲେ ଅଛେ ମୋର୍ ସିନ୍ଦୁର ଟିକା, ହାତେ ଅଛେ କାଚର ଚୁଡ଼ି। ବିହାତି ହେଲି ନା ମୁଇଁ ଗୋ ବାବୁ, କୁଆଁରୀ ଅଛେଁ କାଁ ଥୋଡ଼ି। ସବୁ ଦେଖୁଛ, ସବୁ ଜାନୁଛ, ସବୁ ଦେଖୁଛ, ସବୁ ଜାନୁଛ, ମୁଇଁ ଆଏ, ଏ ମୁଇଁ ଆଏ, ଇ ସତେ ଆଏ ବୋଲି ଗୁଟେ ବୁଆ ସେନ। ହେ ତମର୍ ମାମୁ ଯଦି ଜାନବେ, ହେ ଉଠଲା ଠେଙ୍ଗା ରଖି ନାଇଁ, ତହିଁ ତହିଁ ପିଠି ସିଝେଇ ଦେବେ, ନାଇଁ କାଁ ଗୋ ମାମୁ? ବାବୁରେ। ଫେର୍ କାଏଁ ହେଲା ଯେ ଇ ଗୋପପୁରର କଲିଆ କାହ୍ନୁ, ମତେ କରୁଛେ ପସନ୍ଦ ଗୋ ମାମୁ, ମତେ ମାରୁଛେ ଲାଇନ।